ଯଦି ଆପଣଙ୍କ ପରିବାରରେ କେହି ସୁଭଦ୍ରା ଯୋଜନାରେ ଆବେଦନ କରିଛନ୍, ହେଲେ ଏ ଯାଏ ଆକାଉଣ୍ଟକେ ପଇସା ନାଇଁ ଆସି, ବେଲେ ଆପଣ ନିଜର ଫୋନରେ ହିଁ ଇଜିଲି ଆପ୍ଲିକେସନ୍ ଷ୍ଟାଟସ୍ ଚେକ୍ କରିପାରବେ। ତ ପହଲା ନିଜର ଫୋନର କ୍ରୋମ୍ ବ୍ରାଉଜରଟାକେ ଓପେନ୍ କରିନଉନ୍, ଆଉ ଇନ ସର୍ଚ୍ଚ ବାରରେ ସୁଭଦ୍ରା ଯୋଜନା ଲେଖୁନ୍ ଆଉ ସର୍ଚ୍ଚ କରୁନ୍। ସର୍ଚ୍ଚ କଲା ପରେ ଇନ ଦେଖ, ଟପ୍‌ରେ ସୁଭଦ୍ରା ଯୋଜନା ଲେଖା ହେଇଛେ, ଇନ କ୍ଲିକ୍ କରୁନ୍। ତାରପରେ ଏନ୍ତା କିଛି ଇଣ୍ଟରଫେସ୍ ଖୁଲିଯିବା। ଥ୍ରୀ ଲାଇନରେ କ୍ଲିକ୍ କରୁନ୍ ଆଉ ଆବେଦନ ସ୍ଥିତି ଉପରେ କ୍ଲିକ୍ କରୁନ୍। ଇନ ଆପ୍ଲିକେଣ୍ଟର ଆଧାର ନମ୍ବରଟା ଦେଇଦଉନ୍ ଆଉ ଲଗଇନ୍ ଉପରେ କ୍ଲିକ୍ କରୁନ୍। ତାରପରେ ତମର ଫୋନରେ ଗୁଟେ OTP ଆସିଯିବା, ସେଟାକେ ଇନ ଦେଇଦଉନ୍ ଆଉ OTP ସହିତ ଯାଞ୍ଚ ଉପରେ କ୍ଲିକ୍ କରୁନ୍। ତାରପରେ ଲୋଡିଂ ହେଲା ପରେ ଆପ୍ଲିକେଣ୍ଟର ନାଁ ଗାଁ ଇନ ଶୋ ହେଇଯିବା। ଆଉ ଇନ ଦେଖ, ଆବେଦନ ସ୍ଥିତି ଲେଖା ହେଇଛେ। ଯଦି ଇନ e-KYC pending ଅଛେ ବେଲେ ତମକୁ e-KYC କରବାକେ ପଡ଼ବା। ଯଦି e-KYC completed ଦେଖାଯାଉଛେ, ବାକି ସ୍ଥିତି ଅଣ୍ଡର ପ୍ରୋସେସ୍ ଅଛେ ବେଲେ ଆଉ କିଛି ଦିନ ୱେଟ୍ କରୁନ୍, ପଇସା ଆସିଯିବା। ଯଦି ଭିଡିଓଟା ହେଲ୍ପଫୁଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍ ଆଉ ଇ ଭିଡିଓଟାକେ ନିଜର ରିଲେଟିଭ୍ ମାନକୁ ବି ସେୟାର କରିଦଉନ୍, ତାଙ୍କର ବି ହେଲ୍ପ ହେଇଯିବା। ଆଉ ଏନ୍ତା ହିଁ ନୂଆ ନୂଆ ଅପଡେଟ୍ ପାଇବାକେ ଟେକ୍ ମାଝି ଚ୍ୟାନେଲକେ ଏବେ ହିଁ ସବସ୍କ୍ରାଇବ୍ କରିନଉନ୍।